ስሜት ንሕሬ፣ መፋህመት ወዕሬ። ረቢ ለሆገዩ፣ ማና ጠቅሰበዩ። ማውዝ ዲበ እዴነ፣ ይኸው ተሓገሉኒ፣ ሰምሰረት ተሐይሰኒ። በዐላ ቀልብ ባርህ ለበረ አታሊ። ስያሐት ሐዋላት፣ ከሽከሽ ሊበል ማለት። እብ ዐቀል ንታሌ፣ ዕሽት ወሕዋሌ። ህዳይ ወስመያት፣ ኤማን ለውቀት ወሐያት። ሀዊ ወባካቱ፣ መሓብር ወአድጋማቱ። አጽሙን ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጥዓሚቶ፣ ድጉም ሐካኪቶ። አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ፣ አሳ ክርክሪ። ነጃት ሐቢብቲ፣ እንቲ ፈዳቢት እንቲ ኢኮን፣ ወእለ ሕኩመት ኩለ ምን ለዐለ ተሓተ ተአሚረ። አዜ በስ አነ ዮም መሳዐደትከ ሐዘ ሌኮ። አብሽር ሰሉማዬ፣ አነ ለቀድራ ትግበእ እንቲ ኢኮን፣ ሰዴክ ሌጠ። ቀዲረ ወትቀዲረ። እንቲ ትቀዲረም ህሌት። እብ ዘነብር እሰማ ተዐውሊ። ወእት ምድር ከም ለማም ትትፌተቲ። ለሰላም። ህግያኪ ዳርግ፣ ያ ለጢፍ። ወእገርኪ ሻፍግ፣ ያ ለጢፍ። ወፍክርኪ ዛይድ ያ ለጢፍ፣ ትማሚ። እደለል ሌክ ሽው ያቅለል አብሉ ዲቢ ሐሳብኪ። ወለቅለል ዲብኪ ወለክበድ ናይ ኪታ ሂበትኪ ሌኮ። ሽክረን ሐቢቢ። አነ ነጃት ሕቼ ማ ሐዘ ሌኮ መስለኪ? አስክ ካርጅ እሳፍር ሐዘ ሌኮ። ሚ ቱ ሰሉማይ ደሐንኪቱ? ሐመምኪ ገብእ? ላ፣ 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 ምን ሕማም ወእሊታት ላቱ ደሐን ህሌኮ። ዝያረት አስክ ዐድ ሕውየ እግል እጊስ ሐዘ ህሌኮ። ወእሊ መካትብ ለሕኩመት ሐበት ይአምር ዲቡ። በብዛት ህዬ እብለኪ ህሌኮ እሊ አካና ጀዋዛት። አዜ እንቲ መሳዐደትከ ሐዘ ህሌኮ ጀዋዝ እግል ተአፍግር እግልዬ። ወእሊ ሰፈርዬ ሄኒ ማረ ሻፍግ ቱ። መናስበት ናይ ሕጸ እግል ሕደር ሐዘ ህሌኮ። አብሽር ሰሉማይ፣ ጀዋዝ ገብአ ምን ገብእ ምሽክለት አለቡ። ላኪን ጀዋዝ እግል ተአፍግር ገአከ ምን ገብእ ሸሃደት ሚላት ላዝም ተትሐዜከ። ወእሊ ሄኒ ወራት ትርድት ተትሐዜ። እንደ ነጃት ረቢ ነጄነ። አዜ አነ ጅነ ንኡሽ ደገእኮ፣ ሸሃደት ሜላድ እግል ተአፍግር እየትሐዝሌኪ፣ ደሐን ደሐን እሊታት እንደ አዘምኩ ምኑ፣ ለጀዋዝ ሌጠ አፍግር እግልዬ። እምበል ይሄ ይገብእ ሰልማ ሕቼ። ጀዋዝ እግል ተአፍግር ገአከ ምን ገብእ፣ ሸሃደት ሜላድ ላዝም ተ እግል ተአምሪ። አዜ እንቲ ምስልዬ ጋይሲ ወትፈርሚ። ለተርፈ እሸ ወዲ እግልከ አብሽርኪ። ወዕምርኪ ከም ቱ ሰሉማዬ? ዕምርዬ? ዕምርዬ በስመለይ 25 ሰነት ዋይድ። ረቢ ፍረ ሰልማ፣ እንቲ 25 ወዴኪ ምን ገብእ መንሱረ ከም ዋድየት ህሌት በህለት ቱ? መንሱረ መለይ 15 ዋይደት ህሌ። ያ ለጢፍ። ከእንተ ወለት 10 ሰነት እንተ ህሌኮ ለትኪያ በህለት ቱ ሰሉማዬ። እላ ገብእ ሌከ በህለት ቱ። እንደ ረቢ ነጄነ ነጃት ሕሌፍ ልስአል ልበርከት ለሓለት ሰልማዬ፣ አዜ ስምዒኒ። ጀዋዝ እግል ተአፍግር ገአከ ምን ገብእ፣ ለዕምርከ ናይ አባን እግል ተሰለም ሀላ እግልከ። አዮ። እለ ሓብዖት እግል ብዕድ ነፍዐና ክረዩ ሰልማ ሕቼ። ወእንቲ ሄን እግሉ ለገብእ ሐያት እንደ አዳሌኪ ጽንሒኒ አነ ኖሼ እግል እሳዕደኪ። አብሽሪ። አብሽርኪ ሕቼ ነጃት፣ ለስከር ነባት፣ ለሰላም። ጼና ደባት። ያ ለጢፍ። እንቲ እለ መሳዐደት እለ ወዴኪ እየ ምን ገብእ እብለኪ ሌኮ። እሊ ፈኪ ኮሮስ በስ እት ምድር ኢከርዩ። ወእሊ ሕውየ ሄኒ እለ መናስበት ለሕጸ እምበሌኪ ኮሮስ ኢትገብእ ግና ቤሌኒ። እለ ቀላል ዲብኪ ተ ሰልማ ሕቼ። አነ ረቢ ሰዴኒ ምን ገብእ ብዕድመ እግል እስቴኪ ተ አብሽሪ። ላኪን እንተ አቅባለትኪ ችከላተ ምን እንዴ መልአኪ ለሸንጠትኪ መጽኢኒ። ችኮላተ እለ ለንእሸተ ለእክል እለ ትገብእ ልትአፍ ሚስ ለትብል። የብ ነጃት ረቢ ነጄና ምኑ ወኬን ሸንህ መንባይቼ አክያራትኪ ብዙሕ ህለ መንባይቼ። ወሐረ አነ ሰልመ ወለት አድም ተአምሪኒ ማሚ። ያ ሰላም። ስተይ፣ ስተይ፣ ስተይ ነጃት፣ ስተይ። ሰለይኩ ሐቢበ፣ ስተይ። ወላሂ ያኺ፣ አነ ወድ ሑዬ እብ ዕያሉ ምን አቅሊም ብዕድ እንሰር እትቀየር ዐለ። ወአዜ ለመስአለት እቼ ከረያ ከይባ አስለጣየ ቤሌኒ ወአነ ዐራ ይባ ቤኮ ከተሻቅለኒ። ከፈ ተዐረበ ቢአድም አሳለጦት ናይናቱ ማሚ። ያኺ እንቱም ሰላደ አዳሉ ወሕና ተዋክተ አስልጥና ብላ። ዲመ እግል ዲመ ደመን ሸሃደትከ ሰላዲ ገአት፣ ሐታ አምዕል እግል ሰደይት አዳም ብጉስ ተአምር። ከፈ ንስዴ፣ ሰዴነ ምን ገብእ በዴነ በህለት ዐመ አደም። እለ አሳለጦት ህይ ምዒሸትነ ብዲብ፣ ዲብ ምዒሸት ህይ ሑ ገልገላይ ወፈታይ ለልቡሎ አለቡነ። ሐሬ ህይ እተ ቃሙስ ናይ ሼኸ ሱግ፣ ሀበኒ እግል ሀበካ፣ ውደ እዬ እግል አርተዐካ፣ በስ እላተ ምነ ወኬን አለቡ። ከበስ አነ ብዬ ትሻቀል። አነ ለከድመኒ ውላድ ረከብኮ፣ አልሐምዱሊላህ። ወእንተ እንደ ጸበርኮከ በዲር ምነ ገፍተር ናይ አዳም ምኑ ሸጠብኮ። ያረ አምራከ ሰኒ ሲያት ገሊ ተፍክር ላቱ ብዙሕ። ሰላም ዐለይኩም። ወዐለይኩም ወሰላም። መርሐባ አቡ ሸላል። ደሐን መጽአከ። ቤከ ሕደር። كيف الحال؟ أخبار؟ አሹም። عليكم. كيف؟ አሹም ለንስቱር። ወቀይ ስርጉል። ድንጉር ኢኮኑ እኩል። እስከ ገለ ባሽረና። ሰነን በሽረኩም። ሰኒ ዕዉት ወንሱር። ወላ ሕውከ ረከብኩ ወጊስኮ እቡ። ወኩሉ አስለጥኩ እግሉ። እዘ ተዐድ ጌሳ ወሊ ውረግ እግል አቡዬ አድም ሀቡ እግልዬ ለወሳይቅ ህቱ ቱ ቤሌኒ። ወዘሊ ቱ ለወሳይቅ። ሹክረን፣ ሹክረን። ረቢ ልባርከከ አሻረ ወሊ ሃሽም። እለ ዐባይ ተ ለዋድየ ሌከ ኖሱ። እለ ኖሱ እንተ ምን ኢትወድያ፣ ብዕድ ምን ወዳየ። ወአነ ለዛቱ ወቅተ አለብዬ ወሒላ። ረቢ ኼር ይጅዜከ አሻለ ወሊ ሃሽም። ዐፈን፣ ዐፈን፣ አማ አደም ሐርቴኑ ንወደ እግልኩም አነ እግል አቡዬ ወዴኮ ማመ። እሊ ሽክረን ላተሐዝዩኒ። ከዜ ምሰቴ፣ ማ አምጽእካ? ወዮም ህዬ ጻቤሕ ትለ ጎየት፣ እርድ ብዕድ ኢትግስ ምስልዬ ትንሰር። ላ፣ ላ፣ በስ አማ አደም አነ ሻፍግ እሌኮ። ጻቤሕ ኢትትሃለግ ወዲብ ልሰተ ሓጃት። ወምን ወዴን እግል አቡነ ወዴነ ያ ጀማዐ። እለ በስ ክም ዐባይ በስ ፋከ ምን ረቢ ርከቡ። ሕናመ ረቢ ፋከ ፈድል ኢዴነ ጣቡካ። መርሐባ፣ መርሐባ፣ የላ ሼክ። መርሐባ፣ ሃሽም፣ መርሐባ፣ መርሐባ። ያ ጀማዐት አልኬር ምትረክበኩም። መሐመዶትለ ክል ሐመዶትለ አብያ አዲ። ያኸ መሐምዴታት እሊ ነፈር እሊ ሓጀቲተ ክል እለ ቲት ወደ እግልከ ሐምዶ ክል እሊ ደፍኖ ሐሬታን እግል ተአምር እሊ ሐምደ እሊ ምዒሻትነ ገጥዕ በለው እሎም። ሐር ሐምዴ እግል ረቢ ተ ያ ጀማዐት አልኬር፣ ሐምዴ እግል ረቢ ተ እግል ተአምሮ። ሰኒ ሌከ። ሐምዴ አወል እግል ረቢ ተ። ምናተ ልቡለ ይሀለ፣ ምናተ ላኪን ወደአም እግለ መውዱዕ ክሉ ለአፈሽሎ እግል ተአምር። ሐምደ እግል ረቢ ተ ሐቆ ትቤ በስ ዲበ ብጠር። አይ፣ ያኸ አዳም እክል እለ ሐመድከ ፈጅር ረአስከ ካይድ ያኸ። ስማዕ ሼክ ሱግ፣ ኖሱ ሹክረን ብሂል ወለገአትከ ሰኔት ሐመዶት እግለ ኖሱ ሐዳረት ተአምር ሌከ። ሐር አዳም እንደ ከድመከ ዐላ፣ ኮ ተረክተ ብሉ ክትከደን ጣለኩ። አማ አደም፣ ምን ተሐምድማ እግል ሃሽም ዐቅሙ ሐምዶ። ዐደድ ወቃዩ ሕነ ነአምሩ ሃሽም ወቃዩ ሚ ቱ ያኸ። ሚ ቱ እለ እክል እለ ሐምዴታት ወዐዙሞታት ወእሊ ያኸ ፈኽፈኸ። ደሐን ተ አና ዜመ ክል ራትዕ ይህሌኮ። መሓገዝ ሀላ እዬ። አዜ እንተ ሸቅለቲት ሐተ ሌት እለ አርትዕየ እብልሃ። እብልሃ። እለ ሐሊብከ ሒደጎ እግልከ በስታት ለትሐዘሌከ እንዲኮን። ስማዕነ አቢ አድም። አቢ አድም በዐል አርዛቅ ወመጣዕም። እት ጂቢ ኢከረ እምበል እብ አፉሁ ዳግም። ምነ መጣምከ በረ ንሕዜ ይመስለኒ ለርዝቅነ። ገድም። ነዓ፣ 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 ለሐሊባት ከስቴነ በል። ነጃት፣ ዮም አፎ እዲክ በገስኪ፣ አፎ እንዳ ፍጠርኪ ትገይሲ? ዮም ሽቁል ምህም ህለ እግልዬ። ወለ እንደ አታማምኮ፣ ወባይ መክተብ እግል ጊስ ቱ። ፈጥርዬ ምሽክለት አለቡ፣ ሐር ዐርቡ። አነ ህዬ ሐር ክምሰል ፈደስኪ፣ ሐተ መልህየቼ ስማየት ህሌት እግላ፣ ክምስልዬ እግል ትጊስ ሐዴካ። አለ፣ ማዕለሽ ሐተ። ላኪን መስንየቼ ሐቴ እሊ ሽቁል ምህም ሰበት ህለ እግላ፣ ውስደይኒ ቤተኒ። አዘ እግላ እግል እስተያተ፣ አዘ በስ ሳምሒኒ ማዕለሽ። ምን ተ ለመልህየትኪ? ሰልማ ተ ሐቶ። ጀዋዝ ወሸሃደት ሚላድ ግድ አፍግር ተሐዜ ህሌት። ወተ ለመካትብ ሰኒ ሰበት ኢተአምሩ፣ አነ እግል እስተያቱ። ከስምዒኒ፣ ሰልማ ተ አፎ እደ ከምሰለ አጀኒት ነኣይሽ ሸሃደት ሚላድ አፍግረት፣ ምግል ትውደባቱ? አለ ሐቶ ማዲ፣ ህታ ጀዋዝ ግድ አፍግር ተሐዜ ህሌት። እንቲ ምን ሰነት ሐልፈት አፍገርክ ማሚ ገኪ ተሐልቶ? ላቱ። ከሐልክ ናይ ሰነት ቀዳሚት ኢኮን፣ ሊሊት መ ለትደረረት ተ ለትፈቅድ ይህሌት። አዴ ከደሕ አመትርሕኩ ደይ ሕልብዬ፣ ሳልማ እግል ተተፍጥረኪ ኢኮን በስ። ላ፣ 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 በስ ከበ መነ ሐቶ እግል አፍጥርቱ። እንቲ በስ ተዓውደ ይቅልና። ናይሽ ትሌነ ምን ብልዓልነ መስለኪ? ሼክ ዐብደልቃድር በዐል ሰልፍ ለእክርር። ሕነ ሰብ ሐሊብ ወእክል። ወህቱ ግድእ ቅርድ ምድር እምበልዓልነ። የብ፣ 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 ሐተ ክም ስኒት በሊና አነ ጌስኮ። ተዓውደ ይቅልና በስ። መዓ ሰላመ። ደሐን ዋዕሊ የ ሕልብዬ። ደሐን ዋዕሊ ለምን ገብእ። አቡዴ። መርሐባ። ወላሂ ኮፎ አስማንከ ገሌ ወለ መውዱዕ ልሉ ትብለነ ዐልከ፣ ያነ ሳልጠከ እንሻላ። ዐቢ፣ ዐቢ ለሀይ በስ ሳልጣ መለይ። እብ ረቢ ወፈድል አዳም ለሀይ በስ ተዐወትኮ ቱ። ኬን እንተ ምድር ደግም ከዐልኮ ጅምዓት መሳኒት ዐለውየ ለከበርየ ከም ሰምዐው ኩል እግል መጥዓም ለተሐዜነ አላት ጥውር ወሐዲስ እብ ረኪስ አጊድ ተዶለ አውጀደውየ። ወነፈርመ ወሮ ንዋይ እቼ ምን ካትም ለያም ወሐር በስ ስከብ ምኑ ቤሌነ ከገለድ አታዬ። ወበስ አዳም በለር እሌኮ፣ አዳም በስ መክሰብ ተ፣ ባይነ አዳም ንሐገልጣ ይሖጋል። ማሻአላህ ባረከላ ፊሆም። አዳም ርዙቅ ቱ ማማ አዳም። አቤ፣ አቤ። አዳም ርዙቅ ቱ አብዴም፣ ርዙቅ ቱ አዳም። አዳምነ ህዬ በስ ያዕኒ እት ክል አካን ለጽናሕ። አቤ፣ እ? ታ፣ ታ፣ ታ። እት ክል አካን ለጽናሕ። ምናተ ያዕኒ እሊ ለበዐለ ሰኔትከ ፈኩ እግል ተአምሩ እግሉ በስ ዋጅብ ቱ አብዴም። አቤ፣ አቤ፣ ታ፣ ታ። ምን ተሐምቅ ያዕኒ ሹክረን ትብሎ ሰማዕነ ሌከ። አቤ። ገሌ አዳም ላኪን አቡዴን ኢኮን፣ ያኒ ለሰኔት ለእለ ወዴከ እሎም እግል ለአምሮ እግልከ። ገሌሆም ጀማዐት ላኪን ርኤከ አቡዴን ኢኮን ለፈከ እግል ለአምሮ እግልከ፣ ለሹክረን ኢትፈግር ምኖም ኖሱ፣ ሹክረን ይብሉከ። ሰኒ አምሮም ህሌከ፣ ሰኒ አምሮም ህሌከ። እሎም ጅምዓት መለየ ዶል ለልትሐገዞ እትከ፣ ለሐላሳልሶ እከ ወልትለዋለው እትከ። አይወ። ወለትዓው ምንከ ምን ገብእ ርኤከ ረሶም ክባባይ ግራሆም ለሀይቡከ። አይወ። ሀንጦጠለ ረሶባይ ረስ ባዶበት ግልትከኤ፣ እዩር ፈኩ ይፈዴ፣ ድሬጻቱ ምን ፈጼ፣ ኖሼ ለገህር እክ ሀይድ አስክ እክ ባጼ። ልብል ዐለ ሓምድ ዐብደለ እሊ እንደ አመረ አጣሑከ። ዐጃይብ፣ ዐጃይብ። ዐብደል ሐላል ከሰለ መፋግረ ጀራዲን፣ ኢትሳስዐ ዲብ ጎረ፣ ወኢተአንጎገ እግል ያንዲን። ለአትካቡተ ዲብ እደይ ክመ ቡነ ፈጃጂን ኢትትረሰዕ ምነ ብዴ። ሰኒ ትበ፣ ሰኒ ትበ፣ ሰኒ ትበ ሐርካ ይደባ። ሰኒ ትበ ሐርካ ይደባ ሐዳር። ርኤከ ሐዳር ኖስ ሐምዴ አዳም ኢኮ ረቢመ ፈትያ አቢ። ጣይሖካቱ። አዳም ሰኔት ዶል ወደእካ ምን ቀድር ለፈኩ ፍደዩ። ወኢቀደርካ ሽክረን ትብሉ። አነ ኖስ እለ ሃሽም ዋልከ ዋድ ሀየለ ዐባይ ርኤካ ለፋከ እግል ፍደዩ ምን ሐዜ ሒለቱ አለብዬ ወይዐሬ ቡ ረቢ ዕምሩ ልጠውል በል በስ። ፈክ ይግባእትከ፣ ፈክ ይግባእትከ ሰኒ ወደ። ምን ወደ ህዬ እግል አቡሁ ወደ ብዴት። ምን ወደ እግል አቡሁ ወደ። በስ ሰምዐነ ሌከ ማሚ። ሐረ ኖስ ኦሮት ምን ልብል ዐለ መስለከ? ሹክረን ዝሕረት ክሪተ ብህልቱ። ሰምዐነ ሌከ ማሚ። አክል ቁርጡጣት ብልቱግ ለወደ እግልከ፣ ያኒ ሹክረን ዶል ትብሎ፣ ፋንጉሕ ፈጅር፣ ያኒ አክል ድርቦበት ወደ እግልከ። አክል ድርቦበት። ንሳል ጥዑም ወልብ ባሬካ መስሎም አለቡ። አበል። ነፈር ሰኔት ዶል ወድእካ፣ እግል ርሑ፣ እግል ፋንጎሕ ናስ ትንቡረት ናይ ኼር ካረ በህለቱ። አብላ፣ ሐር ሄ ርኤከ፣ ኢኮን አዳም፣ ሔዋንመ ያኒ በዐል ሰኔቱ ይቀወ ሰማነ ሌከ በዐል ሰኔቱ ለአምር። አብላ። መደት ሐተ ክነ ግሱያም እት ሕነ ከትንተጃጀክ ያኒ ኦሮት ምነ ጀማዐት ኦሮት ታጅር እግል ሐተ መድረሰት ናይ ዐዱ ያኒ 50,000 በረዐ ቤለ ከዳግመ አነ። ኦሮ ምነ ምስልነ ለዐለው ህዬ ያኒ ፍላን 50,000 ሴመ ዲቡ ኢኮን፣ ምኑ ወለዐል እግል ለሀብ ወእግል ልትበረዕ ዐለ እሉ ቤለ አትቀብቦ፣ አትቀብቦ። አነ ህዬ በስ መለህ ያኒ ለውዲቱ ኩላ ዘዐለተኒ ወለ ድግሙ ወለ ቅቡቡ ርኤከ ከትሄረርክዎ። ትሄረርክዎ ወምነ መሕበር ልቱ ግሱይ ዐለ በስ ጠዋል ያኒ እንደ በሽተንኮ ዳገንኩ። ሰኒ ወዴከ ገብ ከብትከ ትብረድ ሕዬ ሐዳር። እሊ ነፈር እሊ ኖስ እግለ መድረት ቅነ ብር ዐላ፣ ሕኔት ልትቀበብ እሊ ኖስ ለመድረት ሸሃደት ናይ ሐምደ ግትአዳለ ብላ። ሰኒ ወዴከ ብዴም፣ ሰኒ ወዴከ። እብ ፍንቱይ ህዬ ብዴም። እግል መአሰሳት፣ እግል ሸዐብ ክድመት ለልሀይበ ያኒ ለሰዱ፣ ወእብ ማሎም ልግበእ ወእብ ሒለቶም፣ በስ ያኒ ሸሃደት ናይ ሐምደ እግል ትትሀየቦም ያኒ ዋጅብ። በስ ህታተ በስ። አነ ዛቱ ለመውዱዕ ዶል ሰኔት ህሩሳም ህሌነ። እሎም ጅምዓ ለትል መጥዓምዬ ሰደውኒ ርኤካ፣ ኩሎም ሸሃዳት ናይ ሐምደ እግል አሽቀግሎም ቱ በስ። እንታመ፣ እንታመ ትል መጥዓምከ። ሰኒ ወዴከ፣ ሰኒ ወዴከ ገበይ ረቢ ኖሱ ያኒ የጥዑምቱ። አዜከ መለይ አድም ሐቆ ክኒታት ተሐስበ ሌከ። ግናመ ኢትትረሰዐነ ሸሃዳትናት። እንተ ግድም ጣሖ ከል ህይ ኩሉ ትራስካት ኢኮን። ምከሬ እንተ ኩሉ ትራስካት ሐዳር። በስ፣ በስ፣ አብየ ሸሃዳትነ ደና። አሎ። ሄሎ ነጃት። መርሐባ ሰሉማዬ። ያኸ አነ ኩሉ እንደ አታማምኩ መጸክ ህሌኮ። ማለ ኖሱ እተ መክተብ ናይላ ሸሃደት ሚላድ እንደ ግስኮ ብዙሕ ሐሳብ ለአጠው እግሌ። አዜ አነ ወእንቲ ምስል እግል ንጊሶም ቱ። ያኸ ሚ ጋብአት እንቲ? መጽኢኒ ሐቆ ይህሌከ አስኢኒ በስ አነ ቤቼ እግል ኢጊስ። በሪ። እብ ፍሬ ሰልማ ሕቼ ምትገበል ሌኪ። ለሰዓት አዜ ተምም ሌት ማሚ ገኪቱ። ያኸ አነ ምን ቀደም ስትል አካን እግልክ እንደ ጸበር ከላስ ግንዳይ አቅበልኮ ኖሱ ማ ሐለት ተላ። ከላስ መጸክ ሌኮ ሐቢባ የለ መዐሰላመ። ሄይ፣ ምትገበል ሌት ለስ። ማ ገጊት ልትሃገሌ። ያ ሰላት ትድፈዕኒቱ ወላ ሚቱ። አነ ኖሱ ገዝ ዴክ ቤላ እንዴ ኮን ብዕድ ሚ ቤላ። ሚ ሀገጊት ልትሃገሌ። ሐለተ ዲበ ሌኮ ምን አስቡዕ ትለአካን። ሳልማ ሰነት ነብሪ። መርሐባ፣ መርሐባ ሐልቶ። መርሐባ። መርሐባ ወሐች ዳፈ። እት ዮም ሆክ እነ በይንክ ተራቀምኪ። በይን ተራቅም ጸብጠተኒ ሐልቶ። አነ ጀዋዝ እግል አፍግር ሐዜኮ። ውለ ወለት ለነጃት አነ እሰዴክ እንደ ቴለተኒ ከበረት ወተአኸረት ምኜ። ሄሄየ። እንቴ ትልሕግዝት ምህታ። ዮም አናት ወፈጅር ህታ። አናመ አክል እለ ረኪብ ምኜ ሚተውድ። ሳልማ፣ እሊ ሰኒ ኢኮን፣ አዳም እግል ልስዴከ ሐቆ ትበገሰ ሽክረን ትብሉ። አዜ እንቲ ሰበት ገእኪ ለሕግዝት ዲበ አስክ መጸክ ጠቤር። ሐቆ ተአኸረት ምኜ ምን አፍዔ ለኡት። ኖስ ምን ቀለስ እግላ እንደ ጸበር ብለክ ሌኮ እሊ ገጨ ረበርብ አክረበይ ምኜ። ሐለት ኢኮን እላ። እሊ ውዳይ እሊ ሰኒ ኢኮን። ፈክ ወሸረፍ አዳም አምሪ። ወኢቀባየ ምን ትብሊ ህዬ፣ ረቢ ልስዴኪ። ያ፣ ኬጀር እሊ፣ እሊ እሲታይ እሊ ምን እብል ህላ? ኖሱ ነጃት ምነ ህታ ለትወድያ እግልዬ፣ አነ ለእወድያ እግላ ትበዝሕ። እበ ረአየ እየ ለእንስ እሊ። ያ ሼክ ሱድ፣ ለተለፉን ከተአተስል ህሌት ማመ፣ ፈይ ትትከበት ተበልያ። ነፈር ናፌዕ ኢኮኒ ነው ቢሐዳር ልሳክት ያ አኺ፣ እምበል ዘሞትኮ ጠረርኮ ወስደውኒ፣ ሐበት ነፈዕ ወፋይደት አለቡኒ። ከመንቱ ትነምሮ? ላ፣ ላ፣ አነ ተዕባንቲ ተምሮ ነው ቢሐዳር። ይሄ ኢትትከበተያ። ኢናፌዕ ነው ቢሐዳር ዞም። ከደሐን ደሐን ምን ከምሰልቱ ኖሸ እግል ረአዮት ምሽክለት ኢኮን። ይሄ እንተ ምዕልከ ተጽለም እሊ፣ ያኒ ራኪ ወትፈረጅ ትማመ ፈክን 20 ወክድ ክም ለተስል ወዴካው። አይወ፣ ራኪ ወትፈረጅ ቱ ወለ ተዕባን ሳክት። እንተ ካይን፣ እሊ ራኪ ወትፈረጅ እግል ሰልፍ መራትከ እትለ መዲነት ከምሰል መጽአከ፣ ህቱቱ ለሽቁል አቴከ ወህቱቱ ለሰነት ከበቴከ፣ ሰምዐነ ሌከ። አዜ እንተ ያኒ፣ አዜ ልፈኩ ወፈክነ ማይ ህምቦይ ሐጠብካሁ በልያ። አቢ ሐዳር። ያኺ አነ ለፈክ ለህይ ብዕጽፍ በዲር ፈዴኮቱ። ሓጀቲተ ክል ለቲት እንደ ዋዳ እግልዬ ጦል ሐያቼ እግሉ እግል እክደም በስ ያኒ ዳይመን ክድመት ሌጠ ሐዘ ምንዬ። አይወ ትከድሞ፣ ትከድሞ ወትሐሽሞ ሰኔት ዋዳ እግልከ ማን በዓል ሰኔትከ ኢኮን። አይወ፣ ለአተስል ሀላ እዜ ሰምዐነ ሌከ። እንደ ትከበትካሁ፣ ምን ለሐዘ ክምሰል ሀለ ያኒ ፈህም ምኑ ትከበቶ። ከበት። ዜማ ይቀብጽ እቱ አለኒ ያ አኺ። ምን አይነት አዳም? أهلا راكي، كيف أخبار حبيبنا يا أخي؟ التلفون رهيب من جعلت، معليش يا أخي. እንተ ከዛብ መናይ፣ ተለፉን እት ሐንቴከ ትዴከ ትርኤ ተዝም ምነ ስልኪ ዐለት። أيوة راكي، أي خدمة، ما هلا خدمة من أنا لتحزيو. እግልዬ፣ ሸቅል ደላለት ረከብከ እግልዬ? خلاص، خلاص፣ በዐለ ወድ በዐላ፣ ወላሂ ፈርስ። በስ መጽአኮከ ታይ ሀሌከ። ጀለ ጀላልከ፣ ጀለ ጀላልከ ሞለ፣ በሊሃ፣ በሊሃ። እትለ አካን ተሐምዮ ይዐልከ፣ አዘ ተሐምዮ ይዐልከ ማሚ። አዘ ለመስለሐት ከምሰል ትረከበት፣ ያኒ፣ እግል ተአስተፊድ፣ ተራብጥ ህሌከ እግል ቲጊስ። አቢ ሐዳር፣ እሊ ነፈር ብዕድ ቱ ኢኮኒን። አይወ፣ እስመዐኒ ራኪ፣ ዐሌከ ለበስ እለ ፍርሰት እለ ኢተሐልፈኒ ታኒ። ላ፣ ላ፣ ባካ ህሌኮ፣ ባካ፣ ባካ፣ መጽአ ህሌኮ፣ መጽአኮ። ደሐን ዐለው፣ ደሐን ዐለው፣ አቢ ሐዳር። ጀለ ጀላልከ፣ ጀለ ጀላል፣ አዑዙ ቢለ ምንከ ለቆም እሊ ዘመን እሊ። ካይን መለበስ፣ እንተ በስ መስለሐጂ፣ እንተ መስለሐጂ፣ መስለሐጂ። አዑዙ ቢለ ምንከ ለቆም እሊ። በላ ቶም እሎም፣ በላ፣ በላ፣ በላ። ሰልማ፣ ሰፈርኪ ምዶል ሀላ? ለዐድ ለእቱ ገይስ ህሌኪ አዳምነ ሀለ ዲቡ። ዶል አከካሕ ዜኩ። ሐተ ሰፈርዬ ላቱ መለይ ሰፈር ጋብለ ጋብለ። እለ ወለት ለነጃት አነ እግል እሳዕደኪት እንዴ ቴለተኒ፣ ለጀዋዜ እቡ ተአከረት ምንዬ። ወልሰዕ እብለኪ ሌኮ እጅራአት ለይአታመምኩ ብዙሕ ሀለ እግሌ። ወእንሻአላህ የኔ ሐቆለ መድሐራት ናይ ወድ ሕውዬ ላቱ በስ እገይስ እንሻአላህ። እንሻአላህ ብሰላመትኪ ትገይሲ። አዋልድ ተአከረት ምንዬ ኢቲበሊኒ። እሊ ሽቁል፣ እሊ ሽቁል ቀሊል ኢለምስለኪ። አነ እያመ ሰፈርዬ አዳም እንደ ሐገልኮ ለዐል ወተሐት እንደ እብል ተዐብኮ። አምርት ሌኪ እንቲ ላኪን በዐል በክት እንቲ። አዳም ለሰዴኪ ረከብኪ። አዜ ለእጅራአትኪ ከም አትመምኪ አስእሊኒ። ክለ ዐዲ ሕውዬ ምና ነበሪት ናይለ ዐድና ገሌታይ እግል ትንስኢ እግሊ። ያ ሐልቶ፣ ረቢ ፍርህ ዐሌከ አለ። አና ሺሮ ወበርበረ እንደ ረፈዐኮ፣ ኩሉ ረአስ በስ ይገይስ። ወሐረ ቤለውክ እተ መጣር ወተአተ ይሄን ሰባ መጣር፣ What is this እንደ ቤለው ልሰአሉከ። እሊ በስ ሸቅል ዐጀምት በስ ኬን ቤሉኝ። ሰልማ፣ አዳም ስዴ ረቢ እግል ልስዴኪ። እለ ነጃት ምንተ ጎጎ እግልከ ዐለት፣ ሽክረን እንዴ ቤከ አፎ ይትሐሜዳ። ወእግልናመ ስዳይና። ሐልቶ፣ አወል ነጃት ኖሰ እንዴ ጤጤት፣ እስዴኪ ቴለተኒ። ወላ ተአክርት ምኝ ህሌት ሰምዒኒ ህሌኪ። ወእሊ ሓጃት ለምን እንሰር ገይስ ለትቢሊ ህሌኪ ህዬኒ፣ ምስል እለ ሸክስየቼ ሰበት ኢገይስ፣ ክሮስ ኢረፍዖኒ። ሰልመ ወለት አድም፣ ሺሮ ወበርበረ ረፍዐት። እለ በስ ዔብ እግልዬተ ኬን ቤለ ምኜ። ሰላም ዐለይኩም። ወዐለይኩም ሰላም። ብሸራት፣ ብሸራት ሰሎማዬ። ዮም ጀዋዝኪ ታምም ሀላ። በስ እንተ ጌስኪ ንሰእ ታርፍ ሀላ። ማሻአላህ። እሊ ሄኒ ወሳይቅ ናይለ ረቢና አኪድ። ሳልታ እግልኪ በሊኒ። አነ ህዬ እንደ ጸበርኮኪመ አዳም ብዕድ እግል አሳልጥ እግል ኢበል ሓስበት ዐልኮ። ረቢ ፍረህ ሰልማ፣ እሊ እኩር ይህላኒ። ለአከሬና ናይለ ሸሃደት ሜላቱ። ወልሐምዱሊላህ ረቢ ዐወቴና ካላ። ግድም ደሐን ቱ ምን ተዓወትኪ። አነ ለነፈር ለእጅራአት ናይለ ሰፈርያት ለለአሳልጥ እግልዬ ለሀላ አፎ እግልዬ ይአሰአልኪኒ፣ እብ ሻፍግ አፍገርኮ እግልኪ ቤሌኒ። ሰልማ፣ ሚ ትብሊ ህሌኪ? እለ ኢኮን አሳልጠት እግልኪ ከመጽአት? ሚ ትገብእ ህሌኪ? ደሐን ደሐን ሕደጋ። ስምዒ ሰልማ፣ አነ እሊ ኩሉ ሽቅልዬ እንዴ ሐደግኮ እግልኪ አንጎገ እግልኪ ዐልኮ ማሚ፣ ሚ ገብእ ህሌኪ? ወአተ ደንገርኪኒ ትብሊ ህሌኪ ማሚ፣ ለዐል እንዴ ገአኪ? እንቲ ምን ገብእ ኢኮን እግል ተአትምሚ፣ እምብትትመ ወኢጸናሕኪኒ እግል ተአምሪ። ሐር ሄኒ እሲት ስነትኪ፣ እስክ አዜ ሸሃድ ሜላድ ኢተፈግር፣ ህቱ ተአክሬና። ወአነ ህዬ ምንከ ሐቴ ይሐዜኒ። ለአዳም ለሰደውና ላኪን እንዴ አተሰልክ ዲቦም ሽክሮም ቤሎም። ደሐን ወዐለ ኢግስኩ። አየ ቶረች ምዕ ጀበነ ስተይ። ላ፣ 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 ግስኩ፣ ኸላስ። ኸላስ፣ ናይ ሐቅ አሸፍኪ ሌኪ ሻሂማ ስተይ። እንቲ ሰልማ አዳም ኢንቲን። እለ ነጃት ምን አጅልኪ እንዴ ተንጎገ ዐለት፣ ሽክረን እንዴ ቤኪ ጀበነች ኢትወድቅ ላ። ወሐር እግልሚ ትትቀመደ ምነ? ሞረ ዋዴት ዲብኪ ማ ዐለት። ሐልቶ፣ አነ ሚ ወዴኮ? ሐሬ ሰዳይት ዕዳይመ ሚ ተሰምዒኒ ለኪ፣ ወሐሬ እለ ወለት እለ አምረታ ይህሌኪኒ። እግለ ናየ እጅራአት እንዴ ቤለት ከም ጌሰት፣ እግል አዳም ብዕድ ሰዕደ ወዕል ሰበት ዐት እበ ተአከረት ምነ እግል ተአሚረ ለቤት መዋዲታ፣ አነ ኖሽ አምሮ። ሰልማ፣ ረቢ ፍርሂ። እለ ወለት ምን አጅልኪ ተንጎገ ውዕልታ። ሽክረን፣ ረቢ ልባርከኪ ምን ትቤለ ምን ነቅስ ምንኪ? እንቲ ሐቴ ምዕል ዐውል ናይ ሽክረን ክትድፍዒ ቱ። ደሐን ወዐሊ ግስኩ። ምን አነ ጽንሒ ጀበነት ሰተይ ክገይሲ። ጀበነት ምስል ነጃት ወጠዕመት በዐል። እላ ጌስና ምንኪ ደሐን ወዐሊ። ጌሰ ወጌሴ። ያ ሰኔት እት ርሕታ እስመ እምባይቻ አና። እለ ወለ ለስወር ለሰነ እንደ ሐድገት፣ ለስወር ለእኩይ ሃይበቶም ህሌት ምን ገብእ፣ ኩሉ ለእጅራአቸ በስ በላሽ እግል ልግባእ፣ ምን አወል ወጀዲድ እግል ጋንሑ ትበሀለቶ። ማዕለሽ የገሱ። እንተ ማ ዓይነት አዳም እንተ? አነ ኩሉ ርእሱ ለኢከ አዳም ክምሰልከ ርእየ አነ። ሚ ቱ ምን ገብአከ? ምን እንደ ገብአከ ትርኤከ ህሌኮ ሃሽም? ህመም ወላ ሐየት ወላ ገሌ ምስኬ? ወላሂ ሮቅ አቡ በለቡኒ። ያኺ ደረጀት ናይ ሐይዋናት ከማን ባጽሕ ህሌካን። ሐይዋናት ዛት ረኤከ እግል በዐል ሰኔቶም እግል በዐል ፈኮም ኢልትረሰዖኒ። ምን ገብአከ እንተ ለህዳይ ናይ ሰሚር ዐለይከ ለእሉ ኩሉ ዲብ ዕያት ምስልከ እንደ ለአንጎገ ዐለ። ከፎ ክንጣልም። ያኺ ሕደጋና ያኺ። እብሊ ህዳይ ሰሚር ተ ሐይዋናት ወስፈኒ ህሌከ፣ ሐር እብ ሐይዋን ለወስፍ ሐይዋን ቱ እግል ተአምር። ዐዙመቱ ተ ወነደእክዋ ዲቡ ምን ትብለነ ህሌከ? ዐዙመትከ እት ሕጉዝት ያከ ቱ፣ ሆ በርሕከ እንደ መጽአከ ፈይ ሸቄከ እግሉ። ያ ጀማዐት አልኬር፣ ያኺ ዐለይከ ለእለ ህዳይ ቱ እት ህዳይ ወሰፍካሁ። ወትጃር ለኢመጽኦ፣ ሰር ናይ ስማያት ለኢተምም አነ ሽምሱ እግል እክደሞ እግል እምጽኦ ተሐዜ ህሌከ? እንተ ሼክ ሱእ፣ ሼክ ሐሰት ወግምጪት እንተ። ነኣይሽ እት ሕና ምን ብልዓነ መስለካ? ፈኩ ኢፈዴ እቱ ተአኬ እምብል ዐነ ሕልቢ። አዜ እሊ ሕጻን ኩሉ እሉ እንዴ ለአንጎገ ምስልከ ዐላ፣ አፎ ኢበጠርከ ምስሉ? ያ ጀማዐ፣ አና አምዕል ለሀ ዳይ ሰሚር ሽቁል ድሩር ናይ ደላለት ዐለ እግልዬ። ወእብሊ አስባብ እሊ ኢመጽአኩ፣ ላኪን ለዐዙመቱ ነደአክዋ ዲቡ። ወሀ ሰላም ኢተይቡነ፣ ሐንገልነ ራይሑ ግነ። እንተ ትሀደይ ገአካ እንዴ ኢኮን ገዳምከ፣ ዳስከ በሮርሐት ወተርፈ በስ። በይ በይ ደሌኮ አመቶ፣ አምዕል አነ ህድያ። ትጃር ናይ ሲን ወህንድ፣ ናይ እሮበ ወአምሪካ፣ ናይ ከሊጅ ወአፍሪቃ ጣኢራት እቡ በስ በደት እሊ በለድኪቱ እግል ልትፈረሩ። እንቲ እግለ አምዕል ለሀ በስ ምህሮትኪ ሌጠ ስደዲ። በሪ፣ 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 በሪ። ተልፈዝዮን ጎርት። ሐልቶዬ፣ ሽፋዬ ወሰርጎዬ። ከግድም እለ መድሐራት ናይለ ወልደ ሕዌን ወሸ ለእደርሱ ለዐልኮ አምረተ ህሌኪ። ወለመናሰበት ህዬኒ እፊሕ እንደ አበልኮ እግል ኡዳይ ሐዘ ህሌኮ። ወለሸቅል ህዬኒ ዲብክን ሀላ። አነ እምበሌክን ምን ብዬ? አብሽርክ ሰልመ ወለቼ። ለአንስ ህዬ ሕልብዬ። አነ ኖሼ እግል እስእል እንቱ። ሰኒ። ለመናሰበት ላኪን እጭቡብ ምን ተቢላ። ያ እጭቡብ ለኮፈ ሐልተኬ እምበሊ። አባይና ጨባብ ለትሐነ። ኖስ እብለክ ህሌኮ ለመናሰበት መጆብ ህዳይ እግል ኡዳይ እግል ሐዘ ህሌኮ አነ። ከእለ ምን ገብእ ሕልብዬ፣ እሊ ወደ ሕውኪ ለመድሐራቱ ህዳይ አፎ ምስል ኢትወዱ። ኢኮ ኢኮን ህዳይ ላቱ ዐሲመት እብ አክመላ እግል ንዕዘም ዲቡ ቱ። አዜ መንበይቼ እብለ ዲብ ሐልፍ ሸፍግ ህሌኮ፣ እለ መናሰበት ጊዜ ትረስዕያ፣ እግል አትፋቅደክ እንደ ቤልኮ መጽአኮ ደሐን ወዐልዬ ሸፍግ ህሌኮ። እንደ ሻሂ ሰቲ ገጽ ክበሩ። ኢኮ ኢኮ መንበይቼ ደሐን ትሰተ ኖሸ። ደሐን ወዐልዬ። ያ ረቢ ሸረክ ለአና ውተ መጸት ሓይሰነ። ለነጄና ምን ክምን መድሐር ወታዲ። ለነጄና ምኑ። ሐልቶ፣ አነ እለ መናሰበት ሰልማ ክል ረአሱ ይገይሳኒ ወተዕደድ ማይ ተአቲኒ። አፎ ቱ ሕልብዬ? የኸ እለ ሰባሪት ከልዐገት ሐልቶ። ለሰብ እተ ጀዋዝ ግት አፍግር ራሰ ደዋ ረኤክ እንደ አተሰልክ ዲቦም ሽክሮም ቤሎም ከም ቤኳ ክል ረአሱ ይተሐሰረት እኮም። ወግሌ ዋድየተ ለህሌት ሄኒ አነ ኖሼ አምር። ኢፋልክ ሕልብዬ። አዳምናተ ኢኮን ምን እግል ነሀባ? አዳምና ትግበእ አዳም ብዕድ ኖሳ ተአምር። እለ በስ ግት ትድረስ እለ እግላ። ወአነ ህዬ ግረ እለ እብለክ ህሌኮ ጀፈረ ኢከይድ። የረቢ ብዬ ምንክ ወሰልማ። እለ አዳም አፎ ክእነ ተሓራጣ ምና ይሀው። አይዋ፣ ከእለ በስ አነ ዲብ ትምኔት እደውል። ትምኔት ዲብ አተስል በስ። አይወ። መርሐባ፣ መርሐባ ትምኔት፣ ከፎ አስመንኪ ሕልብዬ? መርሐባ በጁከት፣ ከፎ አስመንኪ? በኪተት እንቲ ማሚ? ስምዒኒ ትምኔት፣ ለናይ ሰልመ መድሐራ ተአምረተ ህሌኪ ማሚ? እንደ ግስና እበ ሽቅል እግል ንትጋመ ምስላ። አምረቱ ህሌኩ ለምዕል ለሀ ላኪን አነ ሽቅል ናይ ጋሪት ርሕዬ ህለየ። እግል ኢግሰን በስ ፋድየት ይአነ። ወለ ጠራታ ከረ ፍጉረት ወሳባ ወሰሚረት ደልየን ገሌ። ዳልየተን ይህሌኮ፣ ምናታ ሽቁል አክለ ሰልመት ሓርግ ምን ምስ ደሐን ወዐልየ፣ አነ ግስኮ ምንኪ። ትምኔትመ ገፍለተኒ። እንኮርት እሊ። ረቢ ቤ ምንኪ ሰልመ ውእሊ መድሐሮታታ። እለ አዳም አፎ ክንዲ ተሓራጣ ምና ይሀው። አላ ምን ኮርተ አላ። ስምዐኒ ሐዳር። እሊ ወልኩም ለሼክ ሱግ ትቡሉ። ናገ ሀላቱ ለአያም እሊ መለ። በዲር ላቱ ማሻአላ ወተባረከላ ያኒ ኖር ዐላ ሀዘ ላኪን እለ አያም እሊ ኖሱ ሩያም ይሀነ እኩይ ሀላ ወሰኒ ግን ኒበለ ብዴን። ከስምዐኒ። አነ በስ እሊ ርኤኒ። እት ከማቴሕ ወእት ነዌ ወተቀም እት ልብል እምበል ሰላም እንደ ኬዴነ ሓልፍ ሀለ። እለ ጅና ሶሽ ወሽ ብሊል ሀለ። መርሐባ፣ መርሐባ፣ ዐለይኩም ሰላም። መርሐብ፣ ቀደም በል ገሰ ሼከ ሱግ። ሚ ቱ መለይ ወፈክነ ሀናፈከ። መለይ፣ አወል ሼጣን ዐውዝ አስተሬሕ። ወሚ ጋብእ ሌከ ድገምነ፣ ሚ ገብእ ሌከ? የው አነ አዳም በደ ምኒ። አዳም አቤኒ ወአዳም ሬሜኒ። አነ ምሽክለት እተ ክሩይ ህሌኮ። ሚ ቱ ሚ ትብል ህሌከ? መ አዳም ቱ እሊ ባዲ ምን በደ ምንዬ ወባዲ ምን ይዐለ ትብሉ ህሌከ? ሚ ቱ? አቤ ሐዳር፣ ለመክዘንዬ ለዲብ ትስኔ ሀለ ተእሙረ ማሚ። ዋርድየት ዋዲ ዲብ ዐልኮ። ወለ ዐፍሽ ሄኒ ወአካን ሐተ በስ ሰረቀ። ወለ ታርፍ ሀላ ይኸው እንሰር አምጽኡኒ ቱ ምን እቤሎም ለመልህያሜ ኩሎም ለእሎም አምር ተለፉኖም አርመሸው ምንዬ። ወበስ አበው ልትከበቱኒ። ለዋርድየት ህይ ይኸው ስደውኒ ለዐፍሽ ርድኡኒ አትሓዙኒ ሰረቀ ናይ ሼከ ሱግ ቱ ክም ቤለም ብዛት ናይ ሼከ ሱግ ሰበት ገብአ። ይእንሐዜ ወይእንሰዴከ ቤለው። አነ ክነ ክነ ጋብሌኮ። ሐተ ርኢ ህሌከ፣ ሐተ ኖስ እብሊታት አትምማም ምንከ ምን ህለው መለይ። እግለ ዐመልከ ሐተ ጋቢ ህሌከ እንተ። ይኸው፣ ይኸው። አነ እትላመ መዲነት ደለ ስዴኒ እቤሉ። በስ ግንሕ ለእብለኒ ወጨለቅ ሌጠ ለብል ሀለ። አዳም እት ርኢ ሐገልኮየ ይኸው። አነ አዳም በደ ምንዬ። ስማዕ ይሃ። አዳም እንተ በዴከ ምኑ፣ ሸረፉ ኢተአምር እሉ፣ እት እጅትማዕያቱ ኢትትሓበር፣ ወደለ ሰኔት ወደ እካመ ያኒ ሹክረን በሂል ኢተአምር። ሰምዐነ ሌከ፣ እንተ ኖሱ ያኒ በዐል ሚ ሰኔት እንተ በሊሀ። ሳምዕ ሌከ እንተ ያ ሼክ ሱግ፣ እንተ እናስ ዛልም ወግሁፍ ገአከ። ወዛልም ወግሁፍ ኩሉ ለአብዩ። አዜ ብተሕዲድ ሕነ ምን ስዴከ ለአስእለና። ያ ጀማዐት አልኬር፣ ዐፍሽዬ ሰርተከ፣ ጊሰት ናይ ትስነይ ገንሐተኒ፣ ወትስነይመ ምን እገይስ እብል ለላ ርእየ ህሌኮ፣ ኩሉ ኩሉ ኖስ ባጥር ምስልዬ ሀለ ብዩ ይመስለኒ። እንተ አዳም ምን አለብከ፣ ሕነ አዳም ይሐገልነ፣ አዳም ብነ ኖስነ እንሰዴከ፣ ሰምዐነ ሌከ፣ እንተ ላኪን ላዝም ገለድ ተአተነ። አይዋ፣ እግል አዳም ሕሽመት ናይ አዳም ግትአምር ወፈኩ ግትአምር እግሉ ወሹክረን ግትበል ወመስለሐት ናይ አዳም ግትአባድር ገለድ እተነ ዲብ። አይዋ። ሸረፍ አዳም ምን ለዐል ኩሉ ወምን መስለሐቼ መስለሐት ናይ መልህያሜ ሌጠ ለአበድር። ወሹክረን ተማም ለምሽክለት እምጽእትዬ ሌት ዮም። ሹክረን፣ ሹክረን እግል ኩሉ በዐል ሰኔቼ ምገደም ዛቱ። ከላስ፣ እለ ገብአት ምን ገብእ፣ እንተ ያኒ እተ ቆልከ ትሰብት፣ ሰምዐነ ሌከ፣ እተ ቆልከ ትሰብት ወገለድ ተአተነ። ሕነ ህዬ መዓርፍ ይሰአነ ወአዳም ይሰአነ፣ ኖስና እግል ንክደመካቱ ወለዐፍሽከ እግል ናምጽኦ እግልካቱ። ኖሱ ርኤከ አቡዲን፣ አዜ አነ ዲብ ሕሴን መልሀይነ እንደ እተሰልኮ፣ ለዐፍሽ ህቱ ለአመጽኦ እግልከ። ወሑድ ገብአ ምን ገብእ ህዬ ኖሱ ያኒ ማልመ ውሊታት ኢለአደፍዐከ ዲቡ። እንተ ላኪን እተ ገለድከ ስበት፣ ሰምዐነ ሌከ ማሚ። አነ ቆሌ ሳብት ቱ አነ፣ ሽክረን ኦብያ ሐዳር በዐል ዳር፣ ወሽክረን ኦብያ አድም ለሰኔት ዳግም ዝባጥ እቱ ኦብያ ሐዳር ዝባጥ እቱ እተስል እቱ። እተስል እቱ ሌኮ ማሚ። ዐፍሽከ በስ ከም ምኑ። ሓለት ዲበ ትካሬኮ አነ። ሐቼ ትምኔት ረአሰ ሸርበት፣ ወነጃት ተለፎናት ትከበተኒ ህሌት፣ ወሰሚረ ሳፈረት፣ ወገነት ህዬ በርከት ኢትግበእ እተ ገጸ አጽለመት ዲብዬ፣ ወሐቼ ጁከት ህዬ ሒለት ልቡለ አለበ ሐተ ግትው ደግልዬ ኢትቀድርኒ፣ ወሐቼ ዳፍአት ህዬ መትከባቼ አቤት። እለ መድሐራት ወድሕቤ ኮፎ ግትግበእ ቱ። ሰንኮቶት፣ ጸብሕ፣ መትከባት ጋሻ፣ እሊ ኩሉ እሊ ምን ግልው ደይግ ልኤቱ። ዮም ሓለት ዲበ ትከሬኮ አነ ምን ሓለት ላኢላህ ኢለላህ። ያ አላህ፣ ሚ ገብእ? ፋቲመ ነተስል አዜ። ወባስር። እንዴ ዲብ አብ ሕሴን እግል ነተስል፣ አብ ሕሴን እለ ቅድየት እለ፣ ወላ አብ ሕሴን አሉ ወድየ አለቡን። ሀሎ፣ እም ሕሴን። ሀሎ፣ አብ ሕሴን። እለ ሰልመ ለመዕዙመት ናየ መድሐራተ ወደ ሑሀ፣ አንስ ኩሉ ፍራራት ገብአየ ምነከ። ሐተ እሲት ከድመት ሐገለት፣ ዐይብኩም እንደ መጸኩም አትዓርወን፣ ገሌ ውደውና ምገእኩም ቱ። ያኸ ስምዒኒ፣ አወል ለሰልመ ያኒ ደኖሳት አሰምዒነ ሌክም ሕሴን፣ አ? እት አዳም ኢትትሓበር ወፈክ ናይ አዳም ኢተአምር። አነ አዘ ምሽዋር ሰበት ሀለየ በስ የዐረብ ብክን ኖስክን አትዓርያሃ። አ? አይወ። ኖስክን አትዓርያሃን በስ የዐረብ ብኪ ይብለከ ሌኮም ሕሴን። ምን አፉክ ለዐበ ወምን ንሳልክ ባቅዕ ያኒ መን ሀለ? ዮም በስ አካነትነ ድቢ። አካነትነ ድቢ ዮመቴ። ሀያ ደሐን ለበክንዬ፣ መዓ ሰላመ። መዓ ሰላመ። አብ ሕሴንመ ሳፈረ። ላ ሐውለ ወላ ቅወተ። እለ መናሰበት ኩል ረእሱ እግል ትፍሸል አለባ በስ። ህታመ ምን ተአከይ፣ ኩልና ተትሐሜና ለመናሰበት ሐኩ ፈሽለት። ከአዘ አነ ሚ እዴ? አሃ፣ አደ ዳፍአት እንደ ጉስኮ፣ ምስል ዳፍአት እትጋመ በስ። ምስል ዳፍአት እትጋመ። አብ ዕያል፣ መናሰበት በስ ደም ጀለጠት። አንስ ጠልመያኒ ኸይነያ ዲብዬ። ዘህረት መጽእ ለየት ማሚ? ሚ? ጅነ ሐማዲ በከት መጽእ ህሌት? ላኢላሀ ኢለ ለከአነ ምኡደ እንቱም ለዳስ ነጠቅኩም ከም ግስኩም። አነ በስ እለ ወደት ቀውየት እቼ በስ ወለሽቅል ህዬኒ ዲብዬ ወዲቦን ስውረ ተርፋ። አዜ አነ ሚ ባስር? ሚ? ኖስክ ባስሪ? አሃ፣ እንታመ በገለ መናሰበት ግትፍሸል ተሐዝየ ህሌከ። ደሐን፣ ደሐን፣ ደሐን። ዮም ሓለተ በስ እደን ወሼተ፣ አነ እደን ወሼ ወዴ ገእኮ አነ። እደን ወስ ብርድት ቅርተ መሓለተ ዲብ አትካሬኮ። እንደ አና ህድፍ ትተደፈን፣ እንደ አና ዐመልየ ልስን እንሻላ። መሓለተ እለ። ሰላም ወዐለይኩም። መርሐባ ዐለይኩም ሰላም። መጸክናኒ ሕልማቼ፣ መጸክናኒ። መጸናክን፣ ረቢ ባርከክን። መጸናክን፣ ከሬና፣ ረቢ ባርከክን፣ ረቢ ባርከክን። ከሬና፣ ረቢ ባርከክን። ረቢ ባርከክን። ጃኪቼ፣ ገሰ፣ ገሰ፣ ገሰ። አርፈ መመቼ። አልሐምዱሊላህ፣ መጸክናኒ። አልሐምዱሊላህ፣ ምን አህለ በዲ፣ ምን ደሐንኮ። እማቼ ወሐዋቼ፣ ረቢ ባርከክን፣ ረቢ ባርከክን። ምከሬና ምንክ ሕልብዬ፣ ምከሬና ምንክ። ሳልማ፣ ሕና እግል ንቅደመኪ እግል ነግምለኪ ማጽአት ህሌና። ውዳይከ አዳም እቤኪ። ሳልማ ወለቼ፣ እንቲ ፈክ አዳም ኢተአምሪ ወሹክረን ኢትብሊ። ነጃትማ አከይ መዓመለት ክም ተዓመልክያ ተለፎና እሉ ገፍለት ምንኪ። ስምዒኒ ሳልማ፣ አነ ሽቁሌ እንደ ሐደግኮ እግልኪ ከደምኮ ወምስሌመ አዳም ከድሜኪ። እግለ አዳም ለሰደውና እንደ አተሰልኪ ዲቦም ሽክሮን ቤሎም ምን ቤኮኪ ሄኒ ትከበርኪ። ክብርኪ በስ ስዱ ሐልፋ ሳልማ። አነ ዮም ገጽኪ ግረ ኢፈቴኮኒ፣ ላኪን ጀላብ እለን እማቼ ማጽአትኪ ህሌኮ። ስምዒ ነጃት፣ አዳም እግል ሽክረን እግል ፈክ ኢወዴ። እግል ረቢ ወዴ ወፈኩ ምን ረቢ ረኩበ። አምረት ህሌኪ? እንቲ ሄኒ፣ ሳልማ ፈክየ ኢፈዴተኒ ወሽክረን ኢቴለተኒ እንደ ትበይ እግል ትትሐበይ ዐለት እግልኪ። መናሰበት ሳልማ ሄኒ፣ መናሰበት ኩልናተ። አወል እንቲ ሳልማ ውደው እየ ውስደውኒ ትብሊ። ወሐር ህዬ ሽክራንማ ትበዝሕ ዲብኪ ገዳምኪ። እለ ነጃት ወእግላ ለሰደው አንፋር ሽክራን ምን ትቢሎም ሞ ናቅሰት ምንኪ? ሐልተ ምግድ ትንቀስ ምኜ። ነጃት ከለጥኮ በስ አነ ሳምሒኒ። እምበል ነጃትማ ሑድ አዳም አብዬ ይህላ። ሐሼ ትምኔትማ ብለክል ረአሰ ሸርበት ምኜ። ኩል ረአስ ራክበታ ይህሌኮ። አባይክም አበይ ልባሕ ልቢ። ሐልክ ትምኔት ወሰሚረ ረከብናህን ወአፍሀምናህን እት ለመውዱዕ መጸት ለይ አምረት ህሌከ። አዜ እንት ብጋዕ ፋሬሕ ገቤተን ወዓፎ ጥለቡ ምኑ። ልብነ ነአንድብ ፈክ ኢንትጸበር ወፈክ አዳም ኢነአብዴ። ወእግለ ሰኔት ለወደው እግልነ ህዬ ሽክረን ኒበል። ንጃት ሕቼ፣ ሽክረን እግለ ለሰዴኪኒ፣ ሽክረን ወእግል ኩል ለድገ ሽክረን፣ ወእለ ለክብር ለቴልክናሃ ህዬኒ፣ ያ ረቢ እንሻአላህ ስዳ ትግባእ። ረቢ ልብተካ ረቢ ልብተካ ምንዬ ረቢ በስ። ልብተካ። ልብተካ፣ ልብተካ። በአካዞ ምን ይበል? ሽክረን ይበል። ሽክረን ይበል። ሽክረን ይበል። በስ። ካለ ስምዒ፣ ስምዒኒ። አዲግ ለሰካኪን ወለ በሰለ ሉክረይና በስ። ባሪ፣ ለሰካኪን ትበያ፣ ለሰካኪን ጃምዓኒ ሂደከ ቢስኮ።